ܦܪܓܘܢܐ ܪܚܝܡܐ، ܟܘܬ ܚܙܐ ܠܘܟܘ ܐܝܓܘ ܕܘ ܣܘܪܝܬܐ ܒܩܬܝ ܕܘ 13 ܡܦܬ ܠܗ ܐܘ ܓܘܠ ܩܡܘܝܐ ܕܘ ܡܘܪܘܝܐ ܘܡܚܘܝܐ ܕܘ ܓܘܠ، ܐܝܢܐ ܡܪܐ 15 ܟܘܟܝܟܢ ܓܒܐ ܡܢܝܘ ܡܟܘܡܐ ܕܐܝܓܘ ܕܘ ܣܘܪܝܬܐ ܡܦܬ ܠܗ ܐܘ ܓܘܠ ܩܡܘܝܐ، ܘܐܝܓܘ ܕܘ ܣܘܪܝܬܐ ܟܟܘ ܕܝܩܘ، 2 ܠܐ 2. ܐܘ ܓܘܠ 2 ܠܐ 2، ܦܪܓܘܢܐ ܪܚܝܡܐ، ܐܘ ܡܘܪܘܝܐ ܒܕܝܠܗ، ܟܝܡܢ ܕܡܝܢܐ، فرق ܪܒܐ ܠܐ ܬܒܘܫ ܠܢ غلبة، ܐܝܓܘ ܕܘ ܣܘܪܝܬܐ ܗܓܡܘܐ، ܘܒܩܬܝ ܕܘ 13 ܡܦܬ ܠܗ ܐܘ ܓܘܠܬܐ، ܚܙܝܢܐ ܕܘ إن شاء الله ܕܘܬܐ ܓܘܠܬ ܚܪ̈ܢܐ. ܦܪܓܘܠܐ ܪܚܝܡܐ ܘܡܘܪܘܝܐ 2 ܒ1 ܠܐܝܓܘܕܐ ܣܘܪܝܬܐ. ܒܩܢܬܐ ܕܐܕܐ 13 ܐܝܓܘܕܐ ܣܘܪܝܬܐ ܡܦܬܘܠܐ 1-0. ܘܒܕ 38 ܐܝܓܘܕܐ ܕܢܛܪܐ ܣܡܘܠܐ ܐܘܡܘܪܘܝܐ 1-1. ܘܒܬܪ ܬܪܬܝ ܩܛܝܢܬܐ ܐܝܓܘܕܐ ܣܘܪܝܬܐ ܣܡܠܐ ܐܘܡܘܪܘܝܐ 2-1، ܐܘܥܕܐ ܕܪܘܣ ܥܡ ܘܡܕܪܫܢܐ ܐܘܪܝܫܐ ܘܡܕܒܪܢ ܕܐܝܓܘܕܐ ܣܘܪܝܬܐ ܫܡܘ ܗܝܓܢܐ ܓܠܒܐ ܠܩܕܪ ܕܡܫܓܢ ܦܪܓܢܐ ܪܚܝܡܐ. ܫܬܥܢܝܐ ܓܠܒܐ ܚܠܝܐ، ܫܬܥܢܝܐ ܓܠܒܐ ܬܡܦܘ ܥܠܝܐ، ܓܠܒܐ ܚܝܨܐ، ܓܠܒܐ ܫܚܝܢܐ ܡܢ ܦܪܓܢܐ. ܘܐܘܥܕܐ ܘܡܐܟ 2-1 ܠܐܝܓܘܕܐ ܣܘܪܝܬܐ، ܦܐܫ ܐܪܒܥ ܩܛܝܢܬܐ ܕܬܘܝܡ ܘܕܪܐ ܩܡܝܐ ܕܐܘܫܥܝܐ. ܦܘܫܘ ܥܡܝܢܐ. ܦܪܓܢܐ ܪܚܝܡܐ، ܦܐܫ ܗܘܐ ܬܡܢܝ ܩܛܝܢܬܐ ܠܐܘܡܘܪܘܝܐ، ܐܝܓܘܕܐ ܣܘܪܝܬܐ ܣܡܠܐ ܐܘܡܘܪܘܝܐ 3-2. ܐܘܥܕܐ ܘܡܫܬܥܢܐ ܕܘ ܓܘܠ ܡܝܩܡ ܚܡܫ ܩܛܝܢܬܐ ܥܒܘܪܐ، ܕܝܢܟܘ ܦܝܠܝܟ ܥܒܘܪܐ ܠܐܘܡܘܪܘܝܐ ܘܣܡܠܐ ܐܘܡܘܪܘܝܐ 3-2 ܠܐܝܓܘܕܐ ܣܘܪܝܬܐ. ܘܦܐܫ ܫܬ ܩܛܝܢܬܐ ܠܐܘܡܘܪܘܝܐ ܕܚܠܨ ܐܘܥܕܐ ܐܝܛܒܐ ܒܚܣܪܐ.